ଏଇଟା ବଡ଼ଟା ଲାଗିଛି। ଦେଖ ସାପ ଲାଗିଛି। ସେଟା କୁଚିଆଟା ବଡ଼ଟା ଲାଗିଛି। ଆଉ ଗୋଟେ କିଟା ଲାଗିଛି କାଣା ଅଛି ଗଡ଼ି ଯାଉଛନ୍। ବେଶୀ ନାଇଁ ଟାଣ ସେଟା ମୁଠା କରି ଦେଇ ଟିକେ ଏଇ ମଶାରୀ ଟ୍ରାକରେ ଇଏ କରିନବା ନା ଜରିରେ ଇଏ କରବା। बड़ का ये मगुर का भी लगे बड़ा लगे ना बड़ दुईटा ना कितना लगे ये हैं ठीक है दुईटा लगे ये कुचिया दुईटा लगे हो मस्त मस्त का लगे ना এইটা গোটে সাইড ধর না তো এইটা খাজলুম কর এই সাইড ঠিক আর দিকে সাইড এই তড়ে ইয়ে করবা তড়াগুলা তড়লা ঠিক তো আড়ে মাড়ি খায় ଖୋଲୁଛି ଦୁଇଟା ମସ୍ତ ଲାଗିଛି 10ଟା ବେଳେ ଆଉଥରେ ଆସିବା। कहाँ नहीं तो नहीं साढ़े जंगल में अच्छी अच्छी ना कि लटकी रही मशा वजर कामड़ बस बस गोटा तू 10ଟା ବେଳେ ଆଉଥରେ ଆସିବ ହାତ ଶିଶିର ପଡ଼ିବ ନା ଇଏ ସବୁ ଲାଗିଯିବ। କେତେଟା କୁଚିଆ କେତେଟା ଦୁଇଟା ନା ତିନିଟା ଇଆଡ଼େ ଗୋଟି ଗଡ଼ି ଯାଉଥିଲା ମଗୁର ପତଲା